ཚང་མ་ལ་ཇུ་ལེ་ན་བཀྲ་ཤིས་བདེ་ལེགས། ཏེ་ནེ་དེ་རིང་ང་ཆ་ལེ་རི་རྫོང་དགོན་པ་མཇལ་ལ་ལ། ཏེ་ནེ་དག་ས་ང་ཡ་ལེབས་ཏེ་ཨིན་ལེ་ཕི་ཡང་ངི་པེ་ཊྲོལ་པམ་ཨི་ཀ་ནེ་པེ་ཊྲོལ་ཅིག་གང་ཅུགས་ཏེ་ནང་ཏེ་ནེ་ང་ཡ་རི་རྫོང་ཕྱོགས་ལ་བིང་ཡོད་ལེ། དག་ས་ཆ་རོགས་ལེ་ཕི་ཏོག་གི་ག་རི་3་ནང་ཕེད་ཐལ་ཅིག་ཆ་རོགས། ཏེ་ནེ་དག་ས་ང་ཡ་ཨི་ཙམ་ཕི་མོ་ཅི་ཡ་ཆ་ཟེར་ན་ཉམ་པོ། ཏེ་ནེ་ཉི་མ་སྐུལ་ལ་སོང་པ་ཏེ་ནེ་3:30་གི་སྐུལ་ཨོཕ་སོང་སྟེ་སྟིང་ནེ་ཏེ་སྟིང་ནེ་ང་ཡ་སོང་སྟེ་ཨིན་ལེ། ཏེ་ནེ་བེ་སེ་ཡང་དང་དེ་རིང་ང་དང་ཉི་མ་རིང་མོ་སོང་པ་སང་ན་མཚན་ད་མི་ཆོག་བསམ་ཡ་ལེ། ཨི་ས་ང་ལ་ང་རི་རྫོང་དགོན་པ་ཚར་གཅིག་མ་ནེ་མཇལ་མི་ཤེས་ཟེར་ལེ། ཏེ་ནེ་དེ་རིང་མཇལ་ན་ཚར་པོ་གཉིས་པ་ཨིན། ཏེ་ནེ་ད་དག་ས་ང་ཡ་ཆ་ལེ་ཨི་ཀ་ནེ་ཏ་རུ་ཐང་ནེ་ནོག་ཡ་ལེ། ཏ་རུའི་མདུན་ལ་ཡོད་ཀ་ནེ་ཧའི་ཝེ་ཀ་ནེ་ནོག། ཏེ་ནེ་ད་ཕི་ཏོག་ཀྱོག་ས་རེ་ལེབ་ཨིན་ཡ་ལེ། ཅི་ཡ་ཟེར་ན་ཨི་བོ་ཁེ་ཏེ་ན་ལམ་བོ་བདེ་མོ་ཨིན་ནོག་པ་ཡ་ལེ། ཨི་ཀ་ནེ་ད་དག་ས་ང་ཡ་ཨི་བོ་སྙེ་མའི་གཞུང་ལམ་ནེ་ནོག་ཡ་ལེ། ད་ཤོརཊ་ཀཊ་ཅིག་མི་རོ་ལེ་གུར་དྭ་རེ་ཏེ་ཀ་ནེ་ཆ་ཏེ་ནེ་ཙ་པིག་ཊའིམ་ཙ་པིག་ཅིག་ནང་མགྱོགས་ས་རེ་ལེབ་ན་བསམ་ཡ་ལེ། ཨི་བོ་ཨིན་ནོག་ལེ་གཞུང་ལམ་བོ། ཙ་པིག་ཅིག་ནེ་ང་ཡ་སྙེ་མོའི་མེན་ཧའི་ཝེ་ཀ་ལེབ་བ་ནོག། ཨི་བོ་ང་ཡ་ལེབས་ཏེ་ཨིན་ལེ་ཧའི་ཝེ་ཀ། ཨི་ཀ་ནེ་གཟིགས་སང་དང་དེ་རིང་ང་ས་ཏང་ཚར་ཏེ་ཨིན་ཅེས་འདུག། ཞིང་ཚང་མ་སྟོང་པ་འདུག། ཏེ་ནེ་ད་རུང་ཨིན་ནང་བིའུ་མ་བདེ་མོ་མཐོང་འདུག་ཡ་ལེ། ཨི་ཀ་ནེ་ད་ཨི་ཀ་ནེ་མཆོད་རྟེན་ནང་མ་ནེ་ནང་ཏེ་དྲག་པོ་འདུག་པ་ཡ་ལེ། ཏེ་ནེ་ཡར་ལངས་ཏེ་བདེ་མོ་མཐོང་ནོག་ཡ་ལེ། ཨི་ཁ་ཏང་བེ་ཀ་ཅི་ཡ་ཟེར་ན་ཨི་ཞིང་པོ་ར་སྔོན་ཏེ་སོང་པ་སང་ན་ཏེ་ཀ་མཆོད་རྟེན་ནང་མ་ནེ་ནང་ཡོད་པ་སང་ན་ཏེ་བདེ་མོ་མཐོང་འདུག། ཏེ་ནེ་ཨི་བོ་ཨིན་ནོག་ལེ་སྙེ་མོའི་བ་ཟར་མ་ལེབ་བ་རེ་ཨིན་ནོག། ཏེ་ནེ་ད་སྙེ་མོ་འདུག་སྟེ་ང་ཡ་ཆ་བ་ད་ཐུང་ལོང་མི་ཡོང་ཡ་ལེ། ཅི་ཡ་ཟེར་ན་ད་བེ་སེ་བེ་ང་ཡ་གོར་ཏེ་ནོག་ཕི་ཏོག་ག་དགོན་པ་མཇལ་ལ་ལ། ཏེ་ནེ་ཆ་ཐུང་ཨིན་འདུག་ན་ང་ཡ་དགོན་པ་མཇལ་ལ་ལ་གོར་ར་ནོག་པ། ཏེ་ད་ཨི་བོ་ལེབས་ཏེ་ནོག་བ་སྐོ། ཨ་ཕར་ཀ་ཉེ་ཞ་གུན་ན་མཐོང་སྟེ་ཡོད་འགྲོ། བ་སྐོ་པེ་ལེས་ཟེར་ནོག་ལེ། བ་སྐོའི་མཁར། བ་སྐོ་ང་ཡ་དེ་རིང་མཇལ་ལ་མི་ཆ་ཅི་ཡ་ཟེར་ན་གོར་ཏེ་ནོག། ད་དེ་རིང་རི་རྫོང་ཅིག་པོ་མ་ནེ་མི་མཇལ་ལ་ཡ་ལེ། ཏེ་ནེ་ཨི་ཀ་ནེ་བ་སྐོ་ནེ་ཡང་བ་སོང་སྟེ་ནང་ཙ་པིག་ཅིག་ནེ་ཏེ་ནེ་ལི་ཀིར་རི་ཐང་ལེབ་བ་ནོག། ཏེ་ནེ་ཨི་བོ་ཨིན་ནོག་ལེ་ལི་ཀིར་རི་ཐང་། ཏེ་ནེ་ལི་ཀིར་དགོན་པ་ང་ཚར་ཅིག་ལ་དྭགས་ལ་ང་འདུག་སྟེ་ལོ་ཨི་ཙམ་ཆ་ནོག་ཡ་ལེ། ཨིན་ཀྱང་ང་ལི་ཀིར་ཚར་གཉིས་མ་ནེ་མཇལ་མི་ཤེས་ཡ་ལེ། ཏེ་ནེ་ཡང་ཏིང་ཤིན་ཡང་སྐབས་ཅིག་ཐོབ་ན་ཏེ་ནེ་ལི་ཀིར་དགོན་པ་མཇལ་ལ་ཆ་ལེ། དེ་རིང་ད་རི་རྫོང་ཅིག་པོ་མ་ནེ་མཇལ་ལ་ཆ་མེད་ཡ་ལེ། ཏེ་ནེ་ཨི་བོ་ཨིན་ནོག་ལི་ཀིར་དགོན་པ་ཆ་སའི་ལམ་བོ། ཏེ་ནེ་ཨི་ཀ་ནེ་ང་ཡ་ལེབས་ཏེ་ཨིན་ལེ། ད་ས་སྤོལ་ཨིན་ཅེ་འདུག་ཡ་ལེ། ཨི་བོ་ས་སྤོལ་ཨིན་ནོག་ཡ་ལེ། ཏེ་ནེ་ས་སྤོལ་ནེ་རི་རྫོང་ད་ཙ་པིག་ལ་མོ་རེ་ནོག་པ་ཡ་ལེ། ཨི་ཀ་ནེ་ཉེ་མོ་རེ་ནོག་ད། ཏེ་ནེ་ཨི་ཀ་ནེ་ཆེན་ལེ་ས་སྤོལ་ནེ། ཨ་ངོས་ཕྱོགས་པེ་ཀ་ཨལ་ཅི་རྣམ་པར་སྣང་མཛད་མཇལ་ལ་ཆ་ས་ཨིན་ནོག་ལེ། ཏེ་ནེ་ད་ཨལ་ཅི་ཡང་དེ་རིང་མཇལ་ཅེས་མི་ཆ་བ་ཡ་ལེ། ཏེ་ནེ་ཨི་ནེ་ཆུའི་ཕར་ཀ་ཕྱོགས་ཀ་ཏེ་ནེ་ཡུལ་བདེ་མོ་ཞིག་འདུག་ཡ་ལེ། ཨི་བོ་ལར་དོ་ཨིན་ནོག་ལོ། ཨ་ཀ་ལར་དོ་ཟེར་ཏེ་བྲིས་ཏེ་འདུག་པིན་པ། ཏེ་ནེ་ཡུལ་མ་བདེ་མོ་ཡོད་ཅིག་འདུག་ལེ། ཨི་བོ་ང་ཡ་ལེབས་ཏེ་ཨིན་ལེ་ཨུ་ལེ་གྲོག་པོ། ཨུ་ལེ་གྲོག་པོ་ནེ་རི་རྫོང་དགོན་པ་ཚུག་པ་ལ་ཀི་ལོ་མི་ཊར་6་འདུག་ཡ་ལེ། ཏེ་ནེ་ཨི་བོ་ཨིན་ནོག་རི་རྫོང་དགོན་པའི་གེཊ་བོ་ཡ་ལེ། རི་རྫོང་དགའ་ལྡན་འཕེལ་རྒྱས་གླིང་དགོན་པ་ཟེར་ཏེ་བྲིས་ཏེ་འདུག་ཡ་ལེ། ཏེ་ནེ་ད་ཨི་ཀ་ནེ་ང་ཡ་ནང་ཁུ་བ་ཆེན། གོ་མ་ད་ཨི་ཀ་ནེ་ཊི་སི་ཊོལ་ཅིག་འདུག་པིན་ཡ་ལེ། ཏེ་ཀ་ཅ་ཞིག་འཐུང་ཨིན་བསམ་པ། ང་གོ་མ་རི་རྫོང་དགོན་པ་མཇལ་ལ་ཡོང་ཟ་ན་ཏེ་ནེ་ང་ཡ་རྒྱུས་མེད་པིན་གི་རི་རྫོང་དགོན་པ་བོ་ཙམ་ཅིག་ཐག་རིང་ང་ཡོད་ཀྱག་ཟེར་ཁན་བོ་ཧ་ལ་ལེ་ནང་ཁུ་བ་སོང་སྟེ། ཏེ་ནེ་ང་ཡ་གོ་མ་ཁེ་ཏེ་ནང་དགོན་པ་མང་པོ་ཅིག་མཇལ་ལ་སོང་སྤིན་པ། ཏེའི་སྟིང་ནེ་ང་ཡ་རི་རྫོང་ལེབ་པ་སང་ན་ཨི་ཀ་ལེབ་ལེབ་ཚུག་པ་ང་ཡ་མཚན་སོང་སྟོག་ཡ་ལེ། ཏེ་ནེ་དག་སང་གེཊ་ཏི་ནང་ཁུ་བ་ཅབ་ཡོང་སྟེ་ནང་ཏེ་ཀ་ཁང་པ་ཁ་ཅིག་ཅིག་འདུག་པིན་ཡ་ལེ། ཏེ་ནེ་ཀ་ང་ཡ་ཊེན་ཊ་བཏང་སྟེ་ན་ཉིན་ལོག་སྟེ་འདུག་སྤིན། ཟུག་ཅིག་སོང་ལེ། ང་ཡ་ལོ་ཁ་ཅིག་ང་ལ་ཏེ་ནེ་ཨི་བོ་ཁེ་ཏེ་ན་ན་ན་རི་ཨིན་ནོག་ལོ་ཡ་ལེ། ཇོ་མོ་གླིང་ཨིན་ནོག་ལོ་ཡ་ལེ། ཇུ་ལི་ཅན། ཨི་ཀ་ནེ་ཏེ་ནེ་རི་རྫོང་ཀི་ལོ་མི་ཊར་1་མ་ནེ་མི་རུག། ད་ཨི་ཀ་ནེ་དགོན་པ་མཇལ་འདུག་ལེ། ཏེ་ནེ་དགོན་པའི་མདུན་ལ་ང་ཡ་ལེབས་ཏེ་ཨིན་ཅེ་འདུག། ཏེ་ནེ་དགོན་པ་བོ་ཁེ་ཏེ་ནང་རི་རྫོང་དགོན་པ་བོ་ཏེ་ནེ་དབེན་པའི་རི་ཁྲོད་རང་ཨིན་ཅེ་འདུག་ཡ་ལེ། ཅི་ཕི་ཡ་ཟེར་ན་ཨི་ཀ་ཏེ་ནེ་མཚམས་བསྙེན་སྒྲུབ་ཅོ་ཁན་ཨིན་འགྲོ་ཡ་མེ་ཌི་ཊེ་ཤན་རི་ཊི་རིཊ་ཕི་ཡ་སྐྱོད་ན་མ་བདེ་མོ་ཨིན་ཅེ་འདུག་ཡ་ལེ། ཨི་ཀ་ཅི་ཡ་ཟེར་ན་བིལ་ཀུལ་སུན་སཱན་འདུག་ཡ་ལེ། ཨི་བོ་ཨི་ཀ་ཅ་ཅི་ཡོད་སྐད་ཅིག་མ་ནེ་ཡོང་ཏེ་གི་མི་རུག་ཡ་ལེ། བདེན་པའི་ཏེ་ནེ་རི་རྫོང་དགོན་པའི་སྐོར་ལ་མང་པོ་ཞིག་ཚོར་པ་ཧ་ལ་ལེ། ཕྱི་རྒྱལ་པ་གུན་ནི་ཀ་ནེ་ཀི་ཇ་ག་མ་བདེ་མོ་འདུག། དགོན་པ་མ་ཨི་ཟུག་ང་དང་ཅི་ཟེར་ཆོག་ལེ། པིས་ཕུལ་འདུག་ཟེར་ཅེས་མ་ན་ལེ། ཐག་རིང་ཡུལ་སང་པན་ཅིག་ཐག་རིང་ཡང་སོང་པ་སང་ན་བདེན་པའི་ཏེ་ནེ་དགོན་པ་བདེ་མོ་མཇལ་འདུག་པ་ཧ་ལ་ལེ། ཏེ་ནེ་ཨི་བོ་ཨིན་ནོག་ལེ་རྒྱབ་ལོགས་ཕྱོགས་ནེ་ཆ་ས་དུག་ཡ་ལེ། དུན་ནེ་ང་ཏང་པར་ཀིང་ང་བོར་ཏེ་ཆ་ན་འགྲིག་དུག། ཏེ་ནེ་ཡང་གྱེན་ཚུགས་པ་ང་ཏང་ག་རི་ནེ་ཆེན་སམ་ན་ཨི་ཀ་ནེ་ང་ཏང་ག་རི་ནེ་ཆ་སོང་སྟེ་ནང་ཏེ་ནེ་གྱེན་ཅིག་ལ་ཡ་ལེ་པར་ཀིང་དུག་པ། ཨི་བིལ་ཌིང་བོ་ཁེ་ཏེ་ནང་ང་ལ་མི་རུག་པིན་ཡ་ལེ། ད་དག་སང་སོ་མ་ཨིན་ཅེས་དུག། ཏེ་ནེ་ཨི་བོ་ཨིན་ནོག་ལེ་རྒྱབ་ལོགས་ཡ་ལམ་བོ་ཡ་ལེ། ཏེ་ནེ་ཨི་ཀ་ནེ་ད་དེ་རིང་ད་ང་ཡ་གོར་དུག་སང་ན་ཨ་ཀ་ནེ་འཛགས་ཏེ་མ་ཡོངས་པིན་ཡ་ལེ། ཁ་ཏང་ཨི་ཀ་ནེ་མགྱོགས་པ་ཆ་འོག་སམ་སྟེ་ཨིན་ནེ་ཀ་ཡོངས་ཏངས་པིན་ལེ། ཏེ་ནེ་ཨི་བོ་ཨིན་ནོག་ད་དགོན་པའི་དུན་ལ་རྒྱབ་ལོགས་ཕྱོགས་ལ་ལེབས་ཏེ་ནོག་པ་ལེ། ཨི་ཀ་གཟིགས་སང་རི་རྫོང་ 0 ཀི་ལོ་མི་ཊར་དུག་ཡ་ལེ། ད་ཨི་ཀ་ཏེ་ནེ་སྒོ་ཞིག་དུག་པ་ཡ་ལེ། ཨི་ཀ་ནེ་ང་ཏང་ཆ་ན་འགྲིག་དུག་པ་ལེ། ནེ་ཨི་ཀ་གཟིགས་སང་ལེ་ཨི་ཀ་ནེ་ནང་ཀོ་ཆ་ས་དུག། ཏེ་ནེ་ཨི་ཀ་པུ་ར་སྔན་མའི་ཨི་ཟུག་དུག་ལེ། ཏ་ལུ་དུང་མ་རྐ་ཏང་སྟེ་དུག་པ་ཡ་ལེ། ཏེ་ནེ་ཨི་ཀ་ནེ་ཙ་པིག་ཅིག་སོང་སྟེ་སྟིང་ནེ་སྲས་ཀ་ཡོད་ཏེ་དུག། ཏེ་ནེ་གོ་མ་ད་ང་ཡ་ན་ནིང་ཞི་ནིང་ཡོང་ཟ་ན་ཨ་དུན་ནེ་ཡོངས་པིན་ཡ་ལེ། ཏེ་ལན་ཏེ་ནེ་རྒྱབ་ནེ་ཡོངས་པ་སང་ན་ཙ་པིག་སོ་སོ་རེ་ཚོར་ར་རག་ཡ་ལེ། ད་ཨི་བོ་ཏེ་ནེ་འདུ་ཁང་ངི་དུན་ལ་ལེབས་ཏེ་ཨིན་ཅེས་དུག་ཡ་ལེ། ཏེ་ནེ་དག་སང་གྱེན་ལེ་གུན་ན་ད་སོང་མཇལ་ལ་མི་རུག་ཡ་ལེ། ཨི་ཀ་ད་གྲྭ་ཤག་བཞུགས་ཏེ་ཡོད་འགྲོ། ཏེ་ནེ་ཁོང་ལ་བོད་ད་ཆེན་ཡ་ལེ། ཏེ་ནེ་ཨི་ཀ་རྩིག་པའི་ལྡེབས་རིས་ཀུན་ལ་རྒྱལ་ཆེན་རིགས་བཞི་ཏེ་ནེ་སྲིད་པ་འཁོར་ལོ་འོ་ཙོགས་སེ་བྲིས་ཏེ་དུག་པ་ལེ། ཏེ་ནེ་ཨི་ཀ་ནེ་དག་སང་འདུ་ཁང་བོ་འགོ་བཙུགས་ཏེ་དུག། ཨི་ཀ་རྒྱལ་ཆེན་རིགས་བཞི་ལྡེབས་རིས་ཚུལ་ལ་བྲིས་ཏེ་དུག་པ་ལེ། ཏེ་ནེ་ཨི་ཀ་ནེ་གཟིགས་སང་དགོན་པའི་རབ་གསལ་གུན་ན་ཀ་ཟུག་བདེ་མོ་མཐོང་དུག་ལེ། དག་སང་དགོན་པའི་ནང་ཏེ་ནེ་དགེ་འདུན་པ་ཙམ་ཅིག་བཞུགས་ཏེ་ཡོད། ཏེ་ཚང་མ་སྟིང་ནེ་གྱེན་ལེ་སྐྱོད་ན་ཉམ་པོ་ཁོང་དྲིན་ལེ་སྤེ་ར། ཏེ་ནེ་བི་ཌིའོ་ཙ་པིག་ཅིག་ཅོས་ཏེ་སྟིང་ནེ་ད་གྱེན་ལེ་བོད་ད་ཆེན་ཧེ་ལེ། ཅི་ཟེར་ན་ཡང་དགོན་པ་ཅ་ལ་ལ་གོ་ར་ནོག་པ་ཧ་ལ་ལེ། ད་དགེ་སློང་བོད་ད་ཆེན་ལེ། མོ་ནེ་སི་ཊི་རི་གའིཌ་བུག་ཅིག་ནང་བཞིན་ཏེ་ནེ་རི་རྫོང་དགོན་པ་བོ་ཁེ་ཏེ་ནང་ 1833 ལོ་ཕྱག་བཏབ་པ་མཛད་ཀྱག་ཟེར་ཏེ་ཨི་ཀ་བྲིས་ཏེ་དུག་པིན་ལེ། ང་ཏང་ཏེ་ནེ་བུ་དི་ཛམ་མི་ནང་ཆོས་བརྒྱུད་ཆེན་པོ་བཞིའི་ནང་ནེ་ཏེ་ནེ་རི་རྫོང་དགོན་པ་བོ་ཁེ་ཏེ་ནང་དགེ་ལུགས་པ་ཨིན་ནོག་ལེ། ལ་དྭགས་ལ་ཏེ་ནེ་དགེ་ལུགས་པ་ཆོས་ལུགས་ལ་ཏེ་ནེ་ང་ཏང་སེར་པོ་པ་ཟེར་ཏེ་ཡང་ཞུ་རུག་ག་ལ་མི་གུན་ནི། ཏེ་ནེ་སེར་པོ་པ་བོ་ཁེ་ཏེ་ནང་ཀ་ཟུག་ཅིག་ཡ་ཁོང་ངི་མཚན་པོ་ཐོགས་ཆོས་ལུགས་ཀྱི་མཚན་ལ། ཏེ་བོ་ཁོང་ངི་ཏེ་ནེ་དགེ་ལུགས་པ་གུན་ནི་དབུ་ཞྭ་བོ་སེར་པོ་བསྣམས་པ་སང་ན་ཏེ་བོའི་ཕི་ཡ་མེན་ན་ཧེ་སམ་མ་རག། རི་རྫོང་དགོན་པའི་ཏེ་ནེ་ཆགས་རབས་ཡང་ན་ཧིས་ཊི་རི་བོ་ཁེ་ཏེ་ནང་མ་ཌི་ཊེལ་ལ་དུག། ཨི་ཀ་གའིཌ་བོ་ཁེ་ན་ཏེ་ནེ་ངས་ཚང་མ་མི་ཞུ་ལེ། ཅི་ཟེར་ན་ད་ཧིས་ཊི་རི་བོ་ཤད་ད་ལ་ང་ཏང་ནོར་འཁྲུལ་ཅིག་ཡང་མང་པོ་ཆ་ནོག་པ་ལེ། ཏེ་ཕི་ཡ་མང་པོ་མི་ཞུ་ལེ། ཏེ་ནེ་གྱེན་ལེ་སྐྱོད་ཨི་ཀ་ནེ་ཐེག་ཆེན་ཊེམ་པལ་ལེ་ཏེ་ནེ་ཨི་ཀ་སང་གོ་བོ་ཁོང་ངི་ཕི་ཡ་མཛད་དུག། ཞབས་ལྷམ་གུན་ན་ཨིན་ནེ་ཀ་ཕུད་དེ་སྟིང་ནེ་ཏེ་ནེ་སྲས་ཀ་འཛེགས་ཏེ་གྱེན་ལ་འདུ་ཁང་ཕྱོགས་ཀ་ཆ་གོས་དུག་ལེ། ཐེག་ཆེན་ཊེམ་པལ་ལི་ཕྱོགས་ཀ། ཏེ་ནེ་ཐེག་ཆེན་ཊེམ་པལ་ལི་ནང་ཁོ་ཅི་རེ་བཞུགས་ཏེ་དུག་གུ་ལྡེབས་རིས་ཅི་བཞུགས་ཏེ་དུག་ཏེ་ཚང་མ་ཉེ་ཞ་གུན་ལ་གཟིགས་ར་ཕུལ་ཨིན་ལེ། ཏེ་ནེ་དགོན་པའི་ཕི་ལོག་ག་འདུ་ཁང་ངི་ཕི་ལོག་པའི་ཀ་ཅིག་ལེབ་པ་ན་ཉམ་པོ་ཨི་ཀ་རྩིག་པའི་ལྡེབས་རིས་ཡ་ཏེ་ནེ་རྒྱལ་ཆེན་རིགས་བཞི་དུག་བྲིས་ཏེ་དུག་ལེ། ཏེ་ནེ་ད་འདུ་ཁང་ངི་ནང་ཁོ་ང་ཏང་ཆེན་ལེ་མཇལ་ལ་ལ། ཐེག་ཆེན་ལྷ་ཁང་ངི་ནང་ཁོ་ཏེ་ནེ་ཚང་མའི་ས་སྔན་ལ་ཨི་ཀ་དུག་ལེ། གསེར་གདུང་ངི་བྱང་ཆུབ་མཆོད་རྟེན་ཅིག་བཞུགས་ཏེ་དུག་ཡ་ལེ། གཟིགས་སང་ལེ་བྱང་ཆུབ་མཆོད་རྟེན་བོ་ཁེ་ཏེ་ནང་གསེར་གདུང་ཨིན་ནོག་ཡ་ལེ། ཏེ་ནེ་ཏེ་སི་ངོས་ཕྱོགས་པའི་ཀ་རྒྱལ་བ་བྱམས་པ་བཞུགས་ཏེ་དུག་ལེ། རྒྱལ་བ་བྱམས་པའི་སྐུ་བཞུགས་ཏེ་དུག། རི་རྫོང་དགོན་པའི་ནང་བཞུགས་ཏེ་ཡོད་ཁན་ནི་རྒྱལ་བ་བྱམས་པའི་སྐུ་བོ་ཁེ་ཏེ་ནང་ལི་ཀིར་ནང་ཁྲིག་སེ་རྒྱལ་བ་བྱམས་པ་གུན་སང་སོ་སོ་ཀ་ཟུག་ཅིག་བཞུགས་ཏེ་དུག་ཟེར་ན་ཉམ་པོ་ཁོང་ངི་ཏེ་ནེ་སི་ཊིང་པོ་ཟི་ཤན་བོ་རི་རྫོང་དགོན་པ་བཞུགས་ཏེ་ཡོད་ཁན་ནི་རྒྱལ་བ་བྱམས་པའི་སྐུ་བོ་སི་ཊིང་པོ་ཟི་ཤན་བོ་ཁེ་ཏེ་ནང་ཀྲོས་ལེགས་ཡང་ན་སྐྱིལ་ཀྲུང་ང་བཞུགས་ཏེ་དུག་པ་ཡ་ལེ། རྡོ་རྗེ་སྐྱིལ་ཀྲུང་ང་བཞུགས་ཏེ་དུག། ཏེ་ནེ་ལོ་ཊས་པོ་ཟི་ཤན་ཨིན་ན་ཏེ་ནེ་བ་ཀི་རྒྱལ་བ་བྱམས་པ་གུན་ན་ཉེ་རང་གུན་ན་གཟིགས་ཏེ་ཡོད་འགྲོ། ཁོང་ཏེ་ནེ་ཁྲིའི་ཀ་ཏེ་ནེ་བཞེངས་ཆོག་ཆོག་ཞིག་ཡ་བཞུགས་ཏེ་དུག་ཨ་ལེ། ཏེ་བོའི་ཕི་ཡ་ཨི་སྐུ་བོ་སོ་སོ་ཞིག་དུག་ལེ། ཏེ་ནེ་ཨི་བོ་ཨིན་ནོག་ལེ་ང་ཏང་དགའ་ལྡན་ཁྲི་ཟུར་རིན་པོ་ཆེ་ཡང་ན་སྲས་རིན་པོ་ཆེ་སི་སྐུ་གདུང་བོ་ཁེ་ཏེ་ནང་ཏེ་ཇ་ཡར་ལ་ལྷོ་ཕྱོགས་ཡང་ན་སའུཐ་ཨིན་ཌི་ཡ་ནེ་ལ་དྭགས་ལ་བཞུགས་ཏེ་ཁྱོངས་ཀྱག་པ་ལེ། ཏེ་ནེ་ཨི་ཀ་དངུལ་གདུང་ངི་ཏེ་ནེ་སིལ་ཝར་པི་ལེ་ཊེཌ་མཆོད་རྟེན་ཅིག་ཡང་བཞུགས་ཏེ་དུག་ལེ། ང་ཏང་བྱང་ཆུབ་མཆོད་རྟེན་དངུལ་གདུང་ངི་ཏེ་ནེ་བྱང་ཆུབ་མཆོད་རྟེན་ཅིག་ཡང་བཞུགས་ཏེ་དུག། ཏེ་ནེ་ཨི་ཀ་རྒྱལ་བ་ཡིད་བཞིན་ནོར་བུའི་བཞུགས་ཁྲི། ཏེ་ནེ་ཨི་བོ་ཨིན་ནོག་ལེ། ཇོ་བོ་ཤཱཀྱ་མུ་ནེ། ཇོ་བོ་ཤཱཀྱ་མུ་ནེ་ཏེ་ནེ་སྐུ་ཨི་ཀ་ཆེན་མོ་ཞིག་བཞུགས་ཏེ་དུག་པ་ལེ། མ་བྱིན་རླབས་ཅན་ཅིག་དུག་སྐུ་བོ། ཇོ་བོ་ཤཱཀྱ་མུ་ནེ། ཏེ་ནེ་ཡང་ཨི་ཀ་གསེར་གདུང་མཆོད་རྟེན་ཅིག་དུག་ཡ་ལེ། ཏེ་ནེ་བྱང་ཆུབ་མཆོད་རྟེན་ཧ་ལ་ལེ། ཏེ་ནེ་ཨི་བོ་ཁེ་ཏེ་ནང་སྲས་རིན་པོ་ཆེ་ཨིན་ནོག་ཟེར་ཏེ་ཨི་ཀ་བྲིས་ཏེ་དུག་པ་ལེ། ཨི་ཀ་ནེ་དུག་པ་ལེ་སྲས་རིན་པོ་ཆེ་སྟུ་པ། ཏེ་ནེ་ཡང་ཚར་ཅིག་མཇལ་ན་ང་དང་འི་བོ་ཨིན་ནོག་ལེ། དགའ་ལྡན་ཁྲི་ཟུར་རིན་པོ་ཆེ་ཡང་ན་སྲས་རིན་པོ་ཆེ་སྐུ་གདུང་ཀ་བོ་ཁེ་ཏེ་ན་ལྷོ་ཕྱོགས་ནེ་བཞུགས་ཏེ་ཁྱོངས་ཀྱག་ལེ། ད་ལོ་མ་ནེ་ངོ་མ་བཞུགས་ཏེ་ཡོད་ཁན་ནང་ཙོགས་འདུག་ཡ་ལེ། ང་དང་གཟིགས་ཏེ་ཡོད་ཁན་ཙོགས་ལ། ཏེ་ནེ་རྩིག་པའི་ལྡེབས་རིས་གུན་ན་ད་མ་མང་པོ་འདུག་པ་ཡ་ལེ། ཏེ་ནེ་ང་ཚང་མ་ཤད་ཉན་ཅེས་མི་རག་ཅི་ཟེར་ན་ང་རང་ཏེ་ཟ་ཅིག་རྒྱུས་མེད་ཡ་ལེ། ཏེ་ནེ་ཏེའི་སྟིང་ནེ་ཏེ་ནེ་ཡང་འདུ་ཁང་ཅིག་ཡོད་ཀྱག་མོལ་ལ་རག་ཧ་ལ། ཏེ་ཀ་མཇལ་ལ་ཆེན་ལེ། ཨི་ཀ་ནེ་སྲས་ཀ་ཁ་ཅིག་འཛེག་དགོས་འདུག་ཡ་ལེ། གྱེན་ལ་ཏེ་ནེ་ཨི་ཀ་ནེ་གཟིགས་སང་ལེ། ཝུ་ཌན་ཝོག་ཀ་ཟུག་དྲག་པོ་ཅོས་ཏེ་འདུག་ཡ་ལེ། ཨི་ཀ་ཝུཌ་ཀར་ཝིང་གུན་ན་ཕི་ནི་ཤིང་ཏེ་བདེ་མོ་འདུག་པ་ཡ་ལེ། ཨི་ཀ་གཟིགས་སང་། ཏེ་ནེ་ཨི་ནང་ཀོ་ཅི་བཞུགས་ཏེ་འདུག་ཟེར་ན་ཉེ་པོ་ཚང་མའི་སང་ལ་ཨི་ཀ་དགོན་པ་ཕྱག་བཏབ་པ་མཛད་ཁན་ནི་ཏེ་ནེ་བླ་མ་ཚུལ་ཁྲིམས་ཉི་མ་ཁོང་ངི་བཞུགས་ཁྲི་འདུག་ལེ། ཨི་ཀ་ཁོང་ངི་སྐུ་པར་གཟིགས་སང་། ཏེ་ནེ་ཨི་ནང་ཀོ་ཏེ་ནེ་སྐུ་མང་པོ་ཞིག་བཞུགས་ཏེ་འདུག་ཡ་ལེ། ཨི་བོ་ཁེ་ཏེ་ན་དགོན་པ་ཕྱག་བཏབ་པ་མཛད་ཁན་ནི་ཏེ་ནེ་བླ་མ་ཚུལ་ཁྲིམས་ཉི་མའི་ཏེ་ནེ་སྐུ་ཕྲེང་རིམ་བྱོན་གུན་ན་བཞུགས་ཏེ་ཨིན་ཅེས་འདུག་ཡ་ལེ། ཨི་ཀ་གཟིགས་སང་། གནས་བརྟན་ཚུལ་ཁྲིམས་རྡོ་རྗེ། ཨི་བོ་ཁེ་ཏེ་ན་བླ་མ་ཚུལ་ཁྲིམས་ཉི་མའི་སྐུ་ཕྲེང་རིམ་བྱོན་གུན་ན་ཨིན་ནོག་ལོ་ལེ་ཡ་ལེ། བླ་མ་ཚུལ་ཁྲིམས་ཉི་མ། ཨི་ཀ་ཤེལ་ལི་རི་ཕི་ལེག་ཤན་ཕོགས་པ་སང་ན་ཡ་ལེ་ཏེ་ཟ་ཅིག་གསལ་པོ་མཇལ་ལ་མི་རུག། ད་ཏེའི་སྟིང་ནེ་ཏེ་ནེ་ཡང་འདུ་ཁང་ཅིག་འདུག་པ་ཡ་ལེ། ཏེ་ནང་ཀོ་ང་དང་མཇལ་ལ་ཆེན། ཏེ་ནེ་ཨི་ནང་ཀོ་ཅི་བཞུགས་ཏེ་འདུག་ཟེར་ན་ཉམ་པོ་ཏེ་ནེ་ཨི་ཀ་ནེ་སྐུ་གསུམ་མཇལ་འདུག་ཡ་ལེ། ཏེ་ནེ་སྐུ་གཉིས་སི་ཀ་མཚན་བྲིས་ཏེ་འདུག་པ་ཡ་ལེ། གོ་མ་བོའི་ཀ་ཁེ་ཏེ་ན་སྲས་རིན་པོ་ཆེ་དགའ་ལྡན་ཁྲི་ཟུར་རིན་པོ་ཆེ་ཏེ་ནེ་སྐུ་ཕྲེང་དང་པོ་བོ་ཨིན་ནོག་ཟེར་ཏེ་བྲིས་ཏེ་འདུག་ཡ་ལེ། ཏེ་ནེ་ཨི་ནང་ཀོ་སྐུ་ཆུན་ཅིག་འདུག་ཡ་ལེ། ཏེ་ནེ་ཨི་ཀ་བཞུགས་ཏེ་འདུག་ལེ། ཡ་མན་ཏ་ཀ་ཧ་ལ་ལེ། རྡོ་རྗེ་འཇིགས་བྱེད་ཧ་ལ་ལེ། དཔལ་རྡོ་རྗེ་འཇིགས་བྱེད་ཡང་ན་སྲུང་མ་བཞུགས་ཏེ་འདུག་པ་ལེ། ཨི་ཀ་ཨི་སྐུ་ཆུན་པོ་ཅི་བཞུགས་ཏེ་ཨིན་ཧ་ལ་ལེ། ཏེ་ནེ་ཨི་ཀ་ནེ་གཟིགས་སང་སྲས་རིན་པོ་ཆེ་སྐུ་ཕྲེང་དང་པོ། ཏེའི་སྟིང་ནེ་བཞུགས་ཏེ་ནོག་ལེ། The founder of Gelugpa sect, རྒྱལ་བ་ཙོང་ཁ་པ། ཏེ་ནེ་ཨི་སྐུ་བོའི་ཀ་མཚན་བྲིས་ཏེ་མི་རུག་ཡ་ལེ། ཏེ་ཕེ་རྒྱུས་ཅིག་མ་སོང་། རྒྱལ་བ་བྱམས་པ་བཞུགས་ཏེ་འདུག་ལེ། ཨི་ཀ་མན་ཇུ་ཤྲི་འདུག་ལེ། འཇམ་པའི་དབྱངས། ཏེ་ནེ་ཨི་ཀ་ཡ་མན་ཏ་ཀ་དཔལ་རྡོ་རྗེ་འཇིགས་བྱེད་བཞུགས་ཏེ་འདུག། ཏེ་ནེ་ཨི་ཀ་རྣམ་རྒྱལ་མཆོད་རྟེན་ཡང་བཞུགས་ཏེ་འདུག། ཏེ་ནེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་འདུག་ཡ་ལེ། སྤྱན་རས་གཟིགས་ཕྱག་སྟོང་སྤྱན་སྟོང་ངི་སྐུའི་སྟིང་ནེ་ཏེ་ནེ་ཨི་ཀ་ནེ་སྒྲོལ་མ་21ཟེར་ཁན་ཅིག་བྲིས་ཏེ་འདུག་ཡ་ལེ། ཨི་ཆུན་པོའི་ཀ་ཏེ་ནེ་ཀ་ནེ་བཞུགས་ཏེ་ཏེ་བོ་ང་རྒྱུས་ཤིག་མ་སོང་ཡ་ལེ། ཏེ་ནེ་ཨི་ཀ་ཕྱག་ན་རྡོ་རྗེ་འདུག་ཡ་ལེ། བཛྲ་པཱ་ཎི། ཨི་ཀ་གཟིགས་སང་ལེ་ཕྱག་ན་རྡོ་རྗེ། ཏེ་ནེ་རྩིག་པ་ལྡེབས་རིས་མ་མང་པོ་འདུག་ཡ་ལེ། ཏེ་ནེ་ཨི་ཀ་བཞུགས་ཏེ་འདུག་ལེ། ཐུབ་པའི་དབང་པོ་སྟོན་པ་ཤཱཀྱ་ཐུབ་པ་བཞུགས་ཏེ་འདུག་ལེ། ཏེ་ནེ་ཁོང་ངི་དངོས་མཆོད་པའི་ཀ་འདུག་ལེ། རྗེ་བཙུན་འཇམ་པའི་དབྱངས། ཨི་འདུ་ཁང་པའི་ནང་ཏེ་ནེ་ཡང་ཨི་ཀ་བཞུགས་ཁྲི་བཞུགས་ཏེ་འདུག་ལེ། རྒྱལ་བ་ཡིད་བཞིན་ནོར་བུའི་བཞུགས་ཁྲི། ཏེ་ནེ་ཨི་དངོས་མཆོད་པའི་ཀ་ཏེ་ནེ་དགའ་ལྡན་ཁྲི་ཟུར་རིན་པོ་ཆེ་སྐྱབས་རྗེ་སྲས་རིན་པོ་ཆེ་སི་བཞུགས་ཁྲི་འདུག་ལེ། ཏེ་ནེ་རྒྱལ་བ་ཡིད་བཞིན་ནོར་བུ་གཟིགས་སང་ལེ། ཨི་ཀ་མ་ནེ་ངོ་མ་བཞུགས་ཏེ་ཡོད་ཁན་ཙོགས་ནང་ཙོགས་འདུག་ཡ་ལེ། ཏེ་ནེ་འདུ་ཁང་ནང་ཀོ་ཏེ་ནེ་ཨི་ཟུག་ཅིག་འདུག་ལེ། ཏེ་ནེ་ཏེ་སི་ཨི་དངོས་མཆོད་པའི་ཀ་འདུག་ལེ། བླ་མ་ཚུལ་ཁྲིམས་ཉི་མ་ཨི་དགོན་པ་ཕྱག་བཏབ་པ་མཛད་ཁན་ཁོང་ངི་བཞུགས་ཁྲི་ཡང་བཞུགས་ཏེ་འདུག་ལེ། ཏེ་ནེ་འདུ་ཁང་བོ་ཁེ་ཏེ་ནང་གཟིགས་སང་ལེ། ད་ཨི་སྟིང་ནེ་ང་ཡ་དགོན་པ་མཇལ་ཚར་ཏེ་སྟིང་ནེ་ད་གླིང་སྐོར་ལ་ཆེན་སམ་ཡ་ལེ། གླིང་སྐོར་ཟེར་ན་ང་དང་དགོན་པ་སྐྱིར་སྐོར་ཏེ་ཕི་ལོག་ནེ་སྐོར་ར་ཆེན་སམ་ཡ་ལེ། ཏེ་ནེ་ཊའིམ་བན་ཅིག་འདུག་པ་ཡ་ལེ། ད་དག་སང་ཏེ་ནེ་རེར་ལ་ཨི་ཀ་སླེབས་ཚར་ཏེ་སྟིང་ནེ་ད་གླིང་སྐོར་ལ་ཆེན་སམ་ཡ་ལེ། ཏེ་ནེ་ཡང་ནམ་མཇལ་ཅེས་སི་སྐབས་ཤིག་ཐོབ་ཨིན། དེ་རིང་རླུང་སྤོ་མ་ནེ་མི་རག་ཡ་ལེ། ཏེ་མ་ནེ་ཕི་ཏོག་ག་ཊའིམ་པེ་ཀ་རླུང་སྤོ་ཡུག་ཅེས་ཙོགས་སེ་ནོག་པ། གཟིགས་སང་ལེ་ཙམ་ཅིག་ཉི་མ་དྲོན་མོ་ཡོད་དེ་འདུག་ལེ་ཨི་ཀ། ཏེ་ནེ་ཨི་ཀ་ཨི་ཀ་མ་ནེ་ལ་ཁོ་རང་འདུག། ཏེ་ནེ་ལམ་གཉིས་འདུག་ཡ་ལེ། ཏེ་ནེ་ཁ་ཐོག་ནེ་ཆ་ནང་འགྲིག་འདུག། ཏེ་ནེ་ཡོག་ནེ་ཆ་ནང་འགྲིག་འདུག། ང་ཡ་ཏེ་ཨིན་ན་ཡོག་ནེ་ཆ་ཡ་ལེ། ཏེ་ནེ་ཨི་ཀ་ཡང་མཇལ་ཅེས་ཡོད་ཀྱག་པ། ད་དག་སང་དགོན་པ་སྐོར་ར་ཆ་ཟ་ན་ཏེ་ནེ་ཏེ་བོ་ནོ་ཊིས་སོང་གི་དགོན་པའི་ཨི་ཁ་ཐོག་པ་ཧ་ལ་ལེ་ང་དང་གདུང་མ་ཚང་མའི་ཀ་མི་གུན་ནི་མིང་བྲིས་ཏེ་འདུག་ཡ་ལེ། ད་པེན་བེན་མ་ཐོབ་པ་ན་ཉམ་པོ་སོལ་བ་ཁུར་ཏེ་བྲིས་ཏེ་ཨིན་ཅེས་འདུག། ཏེ་ནེ་དགོན་པ་ཀ་རུ་ཆ་ནང་བྲིས་ཏེ་ཡོང་དུག་པ་ཧ་ལ་ལེ། ན་ནིང་ངས་སུམ་མདའ་ཆུ་ནི་བི་ཌིའོ་ཅོས་ཏེ་ཡོད་པིན། ཏེ་ཀ་མཆོད་རྟེན་ཅིག་བཞུགས་ཏེ་དུག་ཧ་ལ། མཆོད་རྟེན་མ་རྙིང་པ་དུག་པིན། ཏེ་མཆོད་རྟེན་ནི་ཀ་ལྡེབས་རིས་ཚང་མའི་ཀ་ཏེ་ནེ་ཁོང་ནི་མི་འོ་ནི་མིང་བྲིས་ཏེ་དུག་ཡ་ལེ། ཏེ་ན་ཙོགས་ལ་ཨི་དགོན་པའང་ཏེ་ནེ་རྩིག་པ་ཚང་མ་བཤིགས་ཏེ་ཀ་ཚང་མའི་ཀ་གདུང་མ་ཚང་མའི་ཀ་མིང་བྲིས་ཏེ་དུག་གཟིགས་སང་ལེ་ཀ། ཏེ་ཙོགས་བྲི་ཅེས་པོ་ཁེ་ཏེ་ནང་ཅི་ནོག་ལེ། ཁྲིམས་ཅི་ནོག་ཡ། ཁོང་ནི་མི་འོ་ནི་ནོར་ཏེ་ནོག་ཅི་ནོག་ལེ། ཏེ་བོ་ཉེ་ཞ་འོ་ན་རྒྱུས་ཡོད་ན་ང་མོལ་ལ་ཛད། ཨིན་ཀྱང་ཏེ་ནེ་ང་དག་སང་སུ་བ་དགོན་པ་ཀ་རུ་མཇལ་ལ་ཆ་ནང་རྩིག་པ་ཚང་མ་ཀ་འོ་ཙོགས་བྲི་ཁན་ཀྱང་མཐོང་ཡ་ལེ། ཨི་ཀ་ནེ་སྐྱོད་ད་ན་ཉམ་པོ་ཨི་ཀ་མན་ཌལ་བཞུགས་ཏེ་ཡོད་ཀྱག། ཏེ་བོ་མེད་ཁ་མེ་མཇལ་ལ་ཛད་དེ་ལེ། ཉེ་ཞ་ཁ་ཐོག་ག་ཡོད་ཀྱག་ལེ། སྐོར་ར་ཆ་ས་ལམ་མི་ཀ། ལེ་ད་མན་ཌལ་བོ་མཇལ་ཅེས་མི་རུག་ཡ་ལེ། ཏེ་ནེ་ནང་ཆུན་ཅིག་ནང་བཞུགས་ཏེ་དུག། ཏེ་ནེ་ཨི་བོ་ཁེ་ཏེ་ནེ་ངས་སྐར་ཁུང་ནེ་རྒྱབ་སྟེ་ཨིན་ཡ་ལེ། སྐར་ཁུང་ཤི་ཤ་བོ་ཏེ་ཟ་ཅིག་ལག་མོ་མེད་པ་སང་ན་ཙ་པིག་ཅིག་བླར་ཅིག་ཙོགས་མཐོང་དུག་པིན། ཨིན་ཀྱང་ཏེ་ནེ་ཇ་ག་ཆུན་ཅིག་ཏེ་ནེ་ཤེལ་ལག་མོ་རེ་དུག་པིན་ཡ་ལེ། ཏེ་ནང་ཁུ་ནེ་ངས་བི་ཌིའོ་ཙ་པིག་ཆུན་ཅིག་ནེ་ཨིན་སམ་པ་ཡ་ལེ། ཨི་ཀ་ནེ་གཟིགས་སང་། ཏེ་ནེ་ནང་ཁུ་མན་ཌལ་བཞུགས་སེ་དུག་པ་ཡ་ལེ། ཏེ་ནེ་ཨི་ཀ་མན་ཌལ་ལ་མཚན་བོ་བྲིས་ཏེ་དུག་པིན་ལེ། བཛྲ་བྷ་ར་བ། ཏེ་ནེ་དགོན་པའི་ཕི་ལོག་ནེ་ང་དང་རྒྱབ་ལོག་ཕྱོགས་ནེ་དགོན་པ་བོ་ཁེ་ཏེ་ནང་ཨི་ཟུག་ཅིག་མཇལ་དུག་ལེ། གཟིགས་སང་། དག་སང་མན་ཌལ་ཡོད་སའི་ཇ་ག་བོ་ཨི་བོ་ཨིན་ནོག་ལེ། ཨིན་ན་ཇ་ག་ཆུན་པོ། དེ་རིང་ལྟོས་སང་ལེ་གནམ་བོ་ཀ་ཟུག་བདེ་མོ་དུག། ད་ང་ཡ་ལོག་སྟེ་ཆེན་ལེ། དགོན་པ་མ་བདེ་མོ་མཇལ་ལེ་དེ་རིང་། ཏེ་ནེ་ཨི་ཀ་ནེ་ལོག་སྟེ་ཆ་སང་ང་ལ་ཡང་ལན་ཅིག་དགོན་པ་ཏེ་ནེ་ཚར་ཅིག་མཇལ་ཏེ་ནང་ཕི་ལོག་ནེ་ཨི་ཇིབ་ལམ་མི་ཀ་ནེ་མཇལ་ན་དགོན་པ་བོ་ཁེ་ཏེ་ན་ཨི་ཟུག་ཅིག་མཇལ་དུག་ཡ་ལེ། གཟིགས་སང་ལེ། ཙམ་ཅིག་ངོ་མཚར་ཅན་བྱིན་རླབས་ཅན་བཞུགས་སེ་དུག་དགོན་པ། ཏེ་ནེ་ཨི་ཀ་གཟིགས་སང་ལེ། ཏེ་ནེ་ཨི་ཀ་བྱང་ཆུབ་མཆོད་རྟེན་ཅིག་ཡང་བཞུགས་སེ་དུག། ཡོག་པའི་ཀ་ཇིབ་ལམ་ཅོག་ག། ཏེ་ནེ་སྔན་མ་ད་མི་གུན་ནེ་ཨི་ཀ་འགྲུལ་ཏེ་ཡོང་འགྲོ་པ་ཧ་ལ་ལེ། དང་དེ་རིང་ད་ཇིབ་ལམ་མི་ང་དང་གྲ་སྒྲིག་ཡོད་པ་སང་ན། ཙ་པིག་ལ་མོ་རེ་སོང་སྟེ་ནོག། ཏེ་ནེ་ཨི་ཀ་ནེ་ཅིག་ཅིག་ཅི་མཐོང་ཟེར་ན་ང་ཨི་ཀ་གཟིགས་སང་ལེ། ཏེ་ནེ་གེཊ་བོ་ཁེ་ཏེ་ན་དགོན་པའི་གེཊ་ཨ་སི་ལི་བོ་ཨི་བོ་ཨིན་ཅེ་དུག་ཡ་ལེ། ཏེ་ནེ་ཨི་ཀ་ནེ་ཆུ་ལོག་ཅིག་ཙོགས་ཡོང་སྟེ་ཨིན་ཅེ་དུག། ཏེ་བོ་ནམ་ཡོང་སྟེ་ཨིན་ཅི་ཤེས་ཡ་ལེ། རི་ཟུང་མོ་ནེ་སྟྲེ་དུག་ཡ་ལེ། ད་ཨི་བོ་པ་ཆ་ས་མི་རུག་ཡ་ལེ། ཨི་ཀ་ནེ་ཀ་ལག་གང་སྟེ་དུག་པིན། ཏེ་ནེ་ད་དག་སང་ཁ་ཐོག་པའི་ཀ་ཅོས་ཏེ་དུག་ཡ་ལེ་ལམ་བོ། ཏེ་ནེ་དགོན་པ་ཕི་ཏོག་ག་ཨི་ཟུག་ཅིག་མཇལ་དུག་ལེ། ཡང་ལན་ཅིག་ཉེ་ཞ་གུན་ན་གཟིགས་ན་ལེ། ད་ལེ་ཡ་ལོག་སྟེ་ཆེན་ཧེ་ལེ། ཏེ་ནེ་ཆེ་ཟེར་ན་ཕི་ཏོག་ཊའིམ་བན་ཅིག་ཆ་རུག། ཏེ་ནེ་ཨི་བོ་ཨིན་ནོག་ལེ་ནན་རི་ཇོ་མོ་གླིང་ངི་ས་ཅུ་ལི་ཅན་ཧ་ལ་ལེ། ཏེ་ནེ་ཇོ་མོ་གླིང་ང་མཇལ་ལ་ད་ཆ་ཅེས་མི་ཆ་བ་ཡ་ལེ། ཅི་ཟེར་ན་ད་བན་ཅིག་འགོར་ཏེ་ནོག་པ་ཊའིམ་བོ་ཧ་ལ་ལེ། ཏེ་ནེ་དིང་ཤེ་ནེ་ཡང་ནམ་ཅིག་སྐབས་ཤིག་ཐོབ་ན་ཨི་ཀ་ཇོ་མོ་གླིང་མཇལ་ལ་ཡོང་ཡ་ལེ་རི་ཟུང་ང། ཨི་ཀ་ནེ་གཟིགས་སང་ལེ། ཏེ་ད་རེ་གེཊ་བོ་ཨིན་ནོག། ཀ་བོ་ཨི་ཀ་ནེ་ང་ཡ་ཨེན་ཊར་མ་ཅོས་ས་ལེ། ཨི་བོ་ཨིན་ནོག་ལེ་ནེ་ཤ་ནལ་ཧའི་ཝེ་ NH1 འུ་ལེ་གྲོགས་པོ་ཨིན་ནོག་ལེ། ཏེ་ནེ་དེ་རིང་ངི་ཞག་པོ་ཨི་ཟུག་ཅིག་སོང་ཡ་ལེ། མ་བྱིན་རླབས་ཅན་ཅིག། ཏེ་ནེ་དགོན་པ་མཇལ་ཅེས་སི་སྐབས་ཅིག་ཐོབ། ཏེ་ནེ་རི་ཟུང་དགོན་པ་ཡང་ཚར་ཅིག་མཇལ་ཅེས་སི་སྐབས་ཅིག་ཐོབ། ཏེ་བོའི་ཕི་ཡ་ཏེ་ནེ་མ་སྐྱིད་པོ་ཡོང་སེ་ཡ་ལེ་དེ་རིང་། ཏེ་ནེ་དེ་རིང་བི་ཌིའོ་བོ་ཁེ་ཏེ་ནང་ཨི་ཟ་ཅིག་ཨིན། ཏེ་ནེ་ང་རེ་བ་ར་ཉེ་ཞ་ཚང་མ་ཏེ་ནེ་རི་ཟུང་དགོན་པའི་བི་ཌིའོ་བོ་བདེ་མོ་ཚོར་ཏེ་ཡོད་འགྲོ་ལེ། ཉེ་ཞ་ཚང་མ་ངའི་བི་ཌིའོ་གཟིགས་ཤེས་སི་ཕི་ཡ་ཐུགས་རྗེ་ཆེ་ཇུ་ལེ། ཏེ་ནེ་ངས་ཉེ་ཞ་ཚང་མ་ཏེ་བོ་ཞུ་ཨིན་སམ་མ་རག་ལེ། ཏེ་ནེ་ཨི་བི་ཌིའོ་ཚང་མ་ངས་ཅི་ཕི་ཡ་ཅོས་ཏེ་ཨིན་ཟེར་ན་ཉམ་པོ་བེ་སེ་མི་གུན་ནི་སམ་མ་འགྲོ་བིའུ་སི་གུན་ནི་ཕི་ཡ་ཅོས་ཏེ་ཨིན་སམ་མ་འགྲོ་ཧ་ལ་ལེ། ཏེ་ནེ་ཨི་བི་ཌིའོ་སི་གུན་ན་ངས་ཡུ་ཊུབ་བི་ག་ཏེ་ཕི་ཡ་བཏང་། ཏེ་ནེ་དིང་ཞིན་ང་ཧི་མ་ཅལ་ལ་ལོག་སྟེ་ཆ་ན་ཉམ་པོ་ཏེ་ནེ་ཨི་བི་ཌིའོ་གུན་ན་ང་རང་ལ་དྭགས་སི་སྐད་ཅིག་ཚུར་ལ་ང་ཁུར་ཏེ་ཁྱེར་ཅེས། ངའི་ཡུ་ཊུབ་བརྒྱུད་དེ་ཁུར་ཏེ་ཁྱེར་ཅེས་ཆ་ནོག་པ་ཧ་ལ་ལེ། ངའི་ཕི་ཡ་མེ་མོ་རི་ཨིན་ནོག་པ། ཨི་ཚང་མ་མེ་མོ་རིས་ཀ་ལེག་ཅོས་ཏེ་ཨིན་པ་ལེ། ཏེ་ཕི་ཡ་ངའི་བི་ཌིའོ་གུན་ན་ཅོས་ཏེ་ན་ངའི་ཡུ་ཊུབ་ན་བཏང་ལེ། ད་ཀི་ང་བི་ཌིའོ་གུན་ན་ཌི་ལིཊ་མི་ཆ་ཅེས་སི་ཕི་ཡ་ཡ་ཇུ་ལེ། ཐུགས་རྗེ་ཆེ།